ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວຫຼອຍເດີພີ່ນ້ອງ. ຢູ່ບ້ານມ້ຽນເຮືອນມ້ຽນເຄື່ອງມ້ຽນຂອງເນາະ ພໍດີໃຫ້ຊ່າງເນາະ ຊ່າງກະ 22 ແມັດ ຜົວສ່ຽວອີ່ແມ່ພີ່ນ້ອງ ເຮືອນລາວໃກ້ໆກັນນີ້ແຫຼະ ໃຫ້ຊ່າງມາແທກມາເບິ່ງ ເພາະວ່າສາວຫຼອຍຊິເທພື້ນບ່ອນຈອດລົດເນາະ. ດິນຊາຍ ດິນຊາຍກັບຫີນກະເຫຼືອເນາະ. ໃຫ້ເຂົາເຈົ້າມາເບິ່ງ ແລ້ວກະໄລ່ລາຄາເນາະ ເພາະວ່າປູນເຂົາເຈົ້າເອົາສອບລະ 120 ບາດ. ຊ່າງໃນບ້ານເຮົານີ້ແຫຼະພີ່ນ້ອງ ເຮືອນແຖວໃກ້ກັນນີ້ ເພາະວ່າສາວຫຼອຍບໍ່ມີບ່ອນຈອດລົດນະ ໄປຈອດຢູ່ອັນ ຢູ່ຮົ່ມໄມ້ເຮືອນຍາຍຫຼາຍມື້ແລ້ວ ຕັ້ງແຕ່ເຂົ້າມາເນາະ ພໍດີຕັດຕົ້ນໄມ້ຕົ້ນຕອກມື້ນີ້. 2 ເຊັນ 2 ເຊັນ 6 ເຊັນ. ເຈົ້າກະຈົດເລີຍເຮີ້ຍ ມີຫຍັງແດ່ ຊິໄດ້ສັ່ງຂອງມາເດ້ນີ້. ຈົດໃສ່ສະໝຸດໄດ້ໄວ້ ໃສ່ສົ່ງໃຫ້ຂ້ອຍກໍໄດ້ ເພາະວ່າໃຫ້ລາວມາເບິ່ງ ແລ້ວກະໄລ່ລາຄາເຂົາເຈົ້າເທພື້ນນະ ເອົາປູນສອບລະ 120 ບາດພີ່ນ້ອງເນາະ. 4 8 6 7 ແມັດ 7 ແມັດ 20 7 ແມັດ 20 ປະມານ 7 ແມັດ 30 ເພື່ອໄວ້ 7 ແມັດ 50 ເພື່ອໜ້າເສົາ 7 ແມັດ 50 ຕົວນີ້ 4 ເຊັນ ຕົວນີ້ 4 ເຊັນ. ອັນໃດເທຄານໃສ່ກ່ອນ ເທຄານໃຫ້ມັນແລ້ວຊະກ່ອນ ແລ້ວລົງ 4 ກັບ 6 ພໍດີເຄຍໝາກຫີນອອກໃຫ້ເບິດຊະກ່ອນ 10 ເຊັນ ເຄຍໝາກຫີນມັນຍັງອອກ ເຫຼັກອັນເທຄານນີ້ ເຫຼັກເສັ້ນເທຄານເນາະ 10 ເຊັນ 10 ເຊັນ. ອັນນີ້ປອກ ປອກເຮົາເດ້ ປອກຊື້ເອົາເນາະ ປອກເປັນກິໂລໂລດ ມັນງ່າຍ ໄວ ປອກ ມາດັດກໍບໍ່ລື່ນ ກໍລະປອກລະຊອງນີ້ແຫຼະ 15 ໝອກໜ້າ 10 ເສົາໜ້າ 15 ຄັນເຮົາເອົາມາດັດເອງເດ້ຊະເຮີ້ຍ ຄືສອງ ປະມານສອງປອກເລີຍ ແມ່ນບໍ່? ເຮົາມີຢູ່ເດ້ ເຫຼັກເທຄານເຫຼືອຢູ່ ວ່າມາດັດລື່ນຢູ່ສອງປອກ. ບໍ່ຮູ້ວ່າຊິເອົາເພີ່ມອີກຈັກຫຼາຍບໍ່. ເຫຼັກປອກນະ ເອີ ເຫຼັກປອກອ້ອຍ ເຮົາກໍມາໃສ່ຊະກ່ອນຊັ້ນແຫຼະ ເຮົາໃສ່ໄປນະ ເຮົາຈະໄປຊື້ມາແຕ່ເຫຼັກປອກ ເຫຼັກປອກອ້ອຍທີ່ກັນ ເອີ ໜ້າ 15 ບໍ່ນີ້ ແມ່ນ. ເຮົາໄລ່ຄ່າວໆເບິ່ງປູນປະມານ 20 ສອບພີ່ນ້ອງ ສາມຫ້ອງນີ້ເນາະ ຄັນຖ້າບໍ່ພໍຈັ່ງຄ່ອຍຊື້ມາຕື່ມກໍໄດ້ເນາະ. ເຮົາໃສ່ຈັກປອກແລ້ວດູ 7 ແມັດ 7 ແມັດ ເຮົາກໍໄລ່ເຫັນແລ້ວຈັກກິໂລ ກິໂລ ຮູ້ເລີຍ. ອັນນີ້ 5 ແມັດ ຄັນເຮົາໃສ່ 20 ນີ້ກໍຫານຕໍ່ແມັດ. ແລ້ວກະເຮົາຊິໃສ່ເທຄານໃນຮ່ອງມັນພ້ອມພີ່ນ້ອງເນາະ ແລ້ວກະໃຫ້ລາວໄລ່ຄ່າຊ່າງເລີຍເນາະ ເພາະວ່າເຮົາຊິຮູ້ແບບຄ່າວໆກ່ອນເດ້ ເຮົາຍັງບໍ່ຮູ້ວ່າມັນຈັກສອບຈັກສອບຫັ້ນນະພີ່ນ້ອງ ເບິດປູນຈັກສອບ ແຕ່ເຮົາຮູ້ວ່າສອບໜຶ່ງ 120 ຄ່າຊ່າງເນາະ. ສີ່ຫ້າ ເຈົ້າໄລ່ໂລດ ສີ່ຄູນຫ້າ ສີ່ຫ້າ 20 20 ປອກ ເຈົ້າໄລ່ໂລດ 20 60 60 60 7 ແມັດ 7 ແມັດ 50 ຫານດ້ວຍ 25 ເທົ່າໃດວະ ສະໝອງບໍ່ໄປເວີຍ ລາຍລະອຽດ ໂທລະສັບໄດ້ ໂທລະສັບບໍ່ໄດ້ຖືມາ ເດ້ເຮີ້ຍ ໂທລະສັບເຈົ້າໜ້ອຍ. ດຽວເຮົາໄລ່ດອກ ເພາະວ່າຄັນຖ້າເທພື້ນຢ່າງດຽວນີ້ ມັນຊິບໍ່ ມັນຈະແຕກ ໄລ່ໃຫ້ລາວແດ່ ລາວກໍຊິໃສ່ເຫຼັກເປັນຕາໜ່າງເດ້ພີ່ນ້ອງ ກັນຍຸບກັນແຕກ. ແມ່ນ ມັນແຕກ ມັນແຕກແລ້ວມັນຍຸບ ແຕ່ວ່າຄັນເຮົາເທນ້ຳມັນກໍບໍ່ນັ້ນໄປເນາະ. 25 ໂອ້ຍ 7 ແມັດ 25 ຫານ 20 ໂອ້ 7 ແມັດ 50 ຫານ 25 ບໍ່ຜິດ 7 50 ຫານ ຫານ 25 ຫານ 25 ຫານ 25 ແຕ່ວ່າແມ່ນຄວາມຫ່າງ 25 25 ເຊັນ 0.3 ອອກ 0.3 ອອກຊິວະ ເຈັດ ເອົາອອກເນາະ ເຈັດ ຫ້າ ສູນ ຕົວນີ້ກໍຫານ ຫານໄປເລີຍ 25 ມັນ 30 30 30 ອັນ 30 ອັນ ຕໍ່ຫ້ອງ ຕໍ່ອັນຂ້າງ ຄວາມຍາວເລີຍ. ໂອ້ ສຸດເລັ່ງເລີຍ ສຸດເລັ່ງ ໂອ້ ລວງຍາວ 30 ອັນ ອັນນີ້ປອກອ້ອຍ ອັນນີ້ເຮົາກໍນັບເບິ່ງ ຕົວນີ້ 5 ແມັດ 15 15 ແມັດ ຫານ 25 ມັນ ຫານ 150 ຫົກໂຕ ໄດ້ຢູ່ຫົກໂຕ 150 150 ຫານໃຫ້ຫ້າ ຫານໃຫ້ 25 ໃຫ້ຫົກຕອກ ຫົກ ແມ່ນເນາະ. ນອນຍັງບໍ່ໄດ້ຕື່ນ ແມ່ໃຫຍ່ກັບຫຼານຫຼັບອູດຊຸດ. ມາດູໝູບອຍພີ່ນ້ອງ ຫາກອາບນ້ຳໃຫ້ໝູແລ້ວ ປາດ ແດດໂພດໂພພີ່ນ້ອງ. ແມ່ຄ້າກໍນັດແລ້ວນັດອີກກໍບໍ່ມາເອົາ ຈອງໄວ້ ເສຍລູກຄ້າບາດນີ້ ວ່ານັດສາມມື້ ເພາະວ່າຂໍເວລາອີກສອງມື້ ບໍ່ມາເອົາຢູ່ພີ່ນ້ອງ. ບໍ່ຂາຍແລ້ວຂະໜາດນັ້ນ ເກີນມື້ນີ້ໄປບໍ່ຂາຍດອກ ມັນໃຫຍ່ໂພດແຫຼະ ເບິດເງິນຊື້ຫົວອາຫານສີ່ສອບຫ້າສອບລະ ສີ່ສອບເລີຍພີ່ນ້ອງນີ້ ເບິ່ງແດ່ ໝູສອງສາຍເນາະ ໃຫຍ່ງາມ ມີແຕ່ໂຕໃຫຍ່ໆງາມໆ ໃຫຍ່ໆຍາວໆ ຂາຍໂຕລະ 950 ພີ່ນ້ອງ ຫຼຸດໃຫ້ເຂົາ ເຂົາຍັງບໍ່ມາເອົາຢູ່ ສົງໄສຕ້ອງ ເຂົາບໍ່ຢາກໄດ້ດອກພີ່ນ້ອງ ຂະໜາດນີ້ ກໍເລີຍວ່າບໍ່ຂາຍດອກ. ມີເຈົ້າໜຶ່ງ ຜູ້ໜຶ່ງຢາກໄດ້ນຳບອຍ 10 ໂຕ ບອຍບໍ່ໄດ້ຂາຍໃຫ້ຊ້ຳພີ່ນ້ອງ ເຂົາເຈົ້າຈອງ ຜູ້ຈອງນະຍັງບໍ່ມາເອົາຢູ່ເດ ຈັກຊິເຮັດແນວໃດ. ສົງໄສຊິບໍ່ໄດ້ຂາຍແລ້ວແຫຼະ ຂະໜາດນີ້ເສຍລູກຄ້າໄປຜູ້ໜຶ່ງນະ ເພາະວ່າໝູນ້ອຍນີ້ ຄັນມັນເລີຍອາຍຸໄປ ເຮົາກໍບໍ່ຢາກຂາຍເດ້ພີ່ນ້ອງ ມັນຫຼຸບເຮົາເນາະ ເພາະວ່າກິນຫົວອາຫານໄປຫຼາຍສອບນະ ແຖມຂາຍຖືກພ້ອມ ໂອ້ຍ ຍາດກັນ. ອາບນ້ຳໃຫ້ເບິດພີ່ນ້ອງ ສຸໂຕ ອາບນ້ຳໃຫ້ໝູນ້ອຍໝົດທຸກຕົວ ທັງໝົດ 20 ໂຕເນາະ 20 ຕົວຈ້າ. ອາກາດຮ້ອນແຮງພີ່ນ້ອງ ຮ້ອນເອົາອີ່ຫຼີ ອາບນ້ຳໃຫ້ເຊົ້າທ່ຽງແລງເລີຍ ຮ້ອນແຮງໆແນວນີ້. ຍາມມື້ເຊົ້າອາບໃຫ້ພ້ອມ ຍາມທ່ຽງກໍອາບ ຍາມແລງກໍອາບ ພີ່ນ້ອງ ມັນຮ້ອນແຮງອີ່ຫຼີເດືອນນີ້ ແຕ່ຄົນຍັງຊິບໍ່ຢາກລອດເນາະ ແດດ. ໂອ້ຍ ສະອອນບໍ່ພີ່ນ້ອງ ຄັນແມ່ນລາຄາໝູແພງຄືປີກ່ອນເນາະ ບໍ່ໃຫ້ເວົ້າພີ່ນ້ອງ 20 ໂຕ ເສຍດາຍແຕ່ໝູຖືກ. ອັນນີ້ໝູແມ່ພັນຈ້າ ນາງເຮັງໆ ພີ່ນ້ອງ ມານແລ້ວອັນນີ້ ມານແລ້ວຈ້າ ໄດ້ອາຍຸເດືອນກວ່າ ມານໄດ້ເດືອນກວ່າແລ້ວ ນາງເຮັງໆ ຊື່ເພິ່ນ. ລູກເພິ່ນກໍເຈັດໂຕຢູ່ຄອກພຸ້ນພີ່ນ້ອງ ດຽວຊິພາໄປເບິ່ງເນາະ ວ່າໃຫຍ່ສ່ຳໃດແລ້ວ ໃກ້ຊິໄດ້ຂາຍແລ້ວລະ. ອັນນີ້ນາງບຸນຫຼາຍ ນາງບຸນຫຼາຍນີ້ລໍສົມພີ່ນ້ອງ ລູກເພິ່ນກໍຢູ່ໃນຄອກນີ້ແຫຼະ ຕົວນ້ອຍໆນີ້ແຫຼະ ອອກນົມແລ້ວ. ອັນນີ້ລໍສົມ ບໍ່ເກີນມື້ແລງຫຼືມື້ອື່ນນີ້ແຫຼະ ໜ້າຊິໄດ້ໄປສົມ. ຕົວນີ້ຄືກັນພີ່ນ້ອງ ອັນນີ້ນາງມັ່ງມີ ສີສຸກ ນາງມັ່ງມີ ອັນນີ້ກໍລູກເພິ່ນນັ້ນແຫຼະພີ່ນ້ອງ ຕົວ 20 ໂຕຫັ້ນແຫຼະ ລວມກັນ ໝູຕົວນີ້ 11 ໝູຕົວນີ້ເຫຼືອ 10 ເອີ ເຫຼືອເກົ້າ ກໍເລີຍໄດ້ 20 ໂຕເນາະ. ຕະກີ້ 11 ສ່ຳກັນ ແຕ່ວ່າຕາຍສອງ ແມ່ເພິ່ນທັບຕາຍ. ອັນນີ້ກໍໜ້າຊິສົມໄລ່ລຽກກັນນະ ເບິ່ງຊົງ ຢ້ານຕົວນີ້ຊິຂຶ້ນກ່ອນ ຊະວ່າຈັກນີ້ ບໍ່ເກີນສອງມື້ພີ່ນ້ອງ ບໍ່ເກີນມື້ອື່ນ ໄດ້ເອົາໄປສົມໂລດ. ຖ້າເບິ່ງເດີພີ່ນ້ອງ ບໍ່ຄ່ອຍຜິດພາດດອກຄັນເດົາ. ແມ່ພັນ ລໍສົມນີ້ສາມ ລໍສົມນີ້ສອງໂຕ ຊຸມພຸ້ນນະສົມແລ້ວ ດຽວຊິພາໄປເບິ່ງພີ່ນ້ອງ. ມາເບິ່ງຄອກນີ້ພີ່ນ້ອງ ອັນນີ້ນາງມີຕັງ ສົມບໍ່ຕິດພີ່ນ້ອງ ບາດນີ້ເນາະ ເປັນສົມບໍ່ຕິດອີກແລ້ວ. ອັນນີ້ນະເປັນໄຂ້ ສີດຢາດີໄຂ້ໃຫ້ ພັດວ່າບໍ່ຕິດຊ້ຳ ໝູໂຕນີ້ ສີດຢາໃຫ້ສອງເຂັມ. ນີ້ແຫຼະອຸປະສັກຄົນລ້ຽງແມ່ພັນພີ່ນ້ອງ ອັນນີ້ນະບໍ່ເຄີຍເດ້ ສົມເທື່ອດຽວກໍຕິດ ສົມເທື່ອດຽວກໍຕິດ. ມາໄດ້ລູກຮອບທີສີ່ນີ້ສົມ ເພາະວ່າເປັນໄຂ້ຊ້ຳພີ່ນ້ອງ ມັນຮ້ອນ ອາກາດຮ້ອນໆ ໜາວໆ ຫຼາຍໆ ສົງໄສໝູມັນບໍ່ສະບາຍ ກໍເລີຍວ່າບໍ່ຕິດຊ້ຳ ຊິໄດ້ໄປສົມໃໝ່. ຍ້ອນສີດຢາດີໄຂ້ແຫຼະພີ່ນ້ອງ ສີດຢາດີໄຂ້ໃຫ້ສອງເຂັມໜຶ່ງດອກ ແລ້ວກໍເຊົາ ແລ້ວກໍບໍ່ຕິດລະ. ເບິ່ງ ເອົາໄປສົມໃໝ່ອີກຮອບ ປາດໂທ້ພີ່ນ້ອງ ກວ່າຊິເອົາໄປສົມໄດ້ແຕ່ລະເທື່ອບໍ່ແມ່ນງ່າຍ. ຈ້າງເດັກໆ ພີ່ນ້ອງ ຈ້າງໃຫ້ເຂົາເທື່ອລະ 200 ເອົາໄປສົມນີ້ກໍຜູ້ລະ 200 ເອົາໄປສົມ. ຊິໄດ້ຈ້າງເຂົາໄປອີກພີ່ນ້ອງ ບໍ່ແມ່ນຊິວ່າອັນນັ້ນເດ້. ອັນນີ້ກໍໜ້າຊິ ບໍ່ວ່າຢ້ານບໍ່ຕິດອີກນະ ເບິ່ງຊົງ. ໝູໂຕນີ້ກໍຄືກັນ ທີ່ມັນແທ້ງລູກນະພີ່ນ້ອງ. ດຽວຄິດເບິ່ງກ່ອນວ່າຊິເອົາໄປສົມໃໝ່ ຫຼືຊິຂາຍເນາະ ດຽວຖ້າເບິ່ງກ່ອນ. ເພາະວ່າຄັນເມື່ອຍປົວແລ້ວກໍ ເມື່ອຍເອົາໄປສົມກໍຊິຂາຍຊະເນາະ. ບໍ່ຕິດຕັ້ງແຕ່ແທ້ງລູກມາ. ປົວຍາກພີ່ນ້ອງ ໝູແທ້ງລູກແລ້ວຍາກ ຍອມຮັບເລີຍຍາກ. ນີ້ແຫຼະ ໝູໃນຄອກກະ ໂຕທີ່ມານກະມີໂຕດຽວພີ່ນ້ອງ ນາງເຮັງໆ ຢູ່ຄອກພຸ້ນລະ ມານໂຕດຽວ. ສອງໂຕນີ້ບໍ່ຕິດເນາະ ຄິດວ່າ. ນີ້ລູກນາງເຮັງໆ ເດ້ພີ່ນ້ອງ ໄດ້ເຈັດຕົວ. ມານີ້ ຍ່າງມານີ້ ຍ່າງມານີ້ ຍ່າງມາ ຍ່າງມາ ບາຍແດ່ ຮູ້ຈັກເດ້ ບາຍແດ່ກວ່າ. ຮູ້ພີ່ນ້ອງ ລູກນາງເຮັງ ຮູ້ຄືແມ່. ມານີ້ ເຫັນຮຸ່ງຢູ່ ຍ່າງມານີ້ ລຸກຍ່າງມານີ້. ຍ່າງມານີ້ ຍ່າງມາ ມາ ມານີ້ ມາ ຍ່າງມາ ບໍ່ໄດ້ຊິຍ່າງມາ ບໍ່ເຫັນຮຸ່ງ ເອີຍ ຂ້ອຍບໍ່ເຫັນຮຸ່ງ ແຕ່ວ່າເຫັນຮຸ່ງຢູ່ ເບິ່ງ ເບິ່ງ ເຫັນຮຸ່ງຢູ່ບໍ່? ເບິ່ງດູ ຮູ້ພີ່ນ້ອງ ໝູລູກແມ່ນີ້ນະ ຮູ້ເບິດຊຸໂຕເລີຍ ເຈັດໂຕເນາະ ມີແຕ່ໂຕໃຫຍ່ເບື້ອງຫຼັງ. ອີກປະມານເດືອນໜຶ່ງຈັ່ງຊິໄດ້ຂາຍພີ່ນ້ອງ ປະມານອີກເດືອນໜຶ່ງຈັ່ງຊິໄດ້ຂາຍເນາະ. ລາວໆ ປະມານໄລ່ຊະເດືອນໜຶ່ງຊະເນາະ ຊິໄດ້ຂາຍ. ນ້ຳໜັກຕອນນີ້ກໍປະມານ 70 ໂລ 70 ປາຍ ປະມານນີ້ແຫຼະພີ່ນ້ອງ. ໝູເຮົາກໍອາຍຸ 2 ເດືອນປາຍ 2 ເດືອນກວ່າໆ. ຖ້າເບິ່ງວ່າຊິໄດ້ ແຕ່ເກົ່າຄັນໝູໃຫຍ່ແບບນີ້ນະ ມັນບໍ່ຮອດ 4 ເດືອນປາຍຊ້ຳເນາະ 4 ເດືອນກໍໄດ້ຂາຍ ເພາະວ່າມັນກິນອາຫານດີເດ້. ໝູສອງສາຍນີ້ເບິ່ງຄວາມໃຫຍ່ ຕ່າງກັນກັບໝູຫຼາຍສາຍແຮງພີ່ນ້ອງເບິ່ງ. ນີ້ ໃຫຍ່ແຮງໝູຊຸດນີ້ ງາມພ້ອມ. ໜ້າຊິໄດ້ຢູ່ດອກ ສະເລ່ຍແລ້ວໂຕລະ 100 ໂລອອກເນາະ. ຮອບນີ້ຄືຊິບໍ່ຜິດຫວັງພີ່ນ້ອງ ໜ້າຊິໄດ້ຢູ່ດອກຫຼັກ 100 ໂລອອກເນາະ. ເບິ່ງ ຫຼັງແປ້ນ ອ້ວນໃຫຍ່ຍາວ ແລ່ນເລດ ແລ່ນເລດປະສົມລັດໄວ. ແມ່ນີ້ບໍ່ແນ່ໃຈວ່າມັນເປັນລັດໄວຫຼືແລ່ນເລດ ໜ້າຊິເປັນແລ່ນເລດປະສົມລັດໄວ ພໍ່ຫຼືແມ່ລະ ໜ້າຊິເປັນແມ່ລັດໄວພີ່ນ້ອງ. ໝູຕົວນີ້ລູກແມ່ເພິ່ນນະ ບໍ່ໃຫ້ເບິ່ງຊົງໜ້າຊິແມ່ນ ເພາະວ່າຫູຕູບລົງມາໜ້ອຍໜຶ່ງ ກັບມັນຢາກອອກລັດໄວນຳນະ. ສອງສາຍງາມໆເລີຍ. ຖ້າລຸ້ນໝູຊຸດນີ້ບໍ່ຊິໄດ້ຈັກໂລເດີພີ່ນ້ອງເນາະ. ນີ້ ລໍເບິ່ງເນາະ ວ່າຊິລາຄາເທົ່າໃດ. ຕອນນີ້ລາຄາ 32 33 ພັນນີ້ແຫຼະ ປະມານນີ້ແຫຼະ ໝູຂຸນ. ເບິ່ງ ໃຫ້ເບິ່ງມຸມກວ້າງ ເລນກ້ອງບໍ່ ມັນຢາກແຕກແລ້ວພີ່ນ້ອງ ມົວ. ໂອ້ຍ ເຫັນພໍໄດ້ແຍງແຕ່ລະມື້ເນາະ. ໂອເຄເນາະພີ່ນ້ອງ ດຽວຊິເຂົ້າບ້ານກ່ອນບາດນີ້ ຮ້ອນແດດ. ເພື່ອຊິອອກມານີ້ເກືອໝູ ເພື່ອຊິອາບນ້ຳໃຫ້ໝູນີ້ກໍປະມານ 2 ຊົ່ວໂມງແລ້ວ ແຕ່ລະມື້ບໍ່ຄ່ອຍໄດ້ໄປໃສເນາະ. ເຂົ້າບ້ານກ່ອນພີ່ນ້ອງ ໄປແລ້ວ.